Landari, Landaran, Landavadoka, Winadani, Landadamiza, Bosengi, Maradi, Nabamadani, Jose Dawaye, Zime, Landa, Diva, Moga, Godama, Azadi, Madara, Jadi, Amadam, Nebe, Yangada, Iwamadi, Gunupe, Dam, and Nikaguna, Zingaham, All the Dinsa, Imam, Mandam, Bosengensa, Banamae. Sangari Kanda Ayana Dando Imabya Billing with Chichin Usuato Tandaya Night Sangaranda Namasamatin Soman Yanga Sinda Chin Changa Gongo Matin de Bet and Yinde Yinde Yu Chin Yu Zonga Pumbong Jung Yakuya Gongo Tatoato E Labatoka Winadani Zadi Zarabia Di Marana Sadi Along Zong เบสิยะปังตุโกเปี่ยวเสดะกงโนมาระตินาปะมะตะนีมันสิติโกตะมีมะจันตะยังสิงสะมะชินกายะอองเนตะเพชิโรมุตะกงโนตันตะตะยุอาภิญควนะปะกงโนเยสิเมปะสิงเออะจินอริยะมะกินยะจังเอ็งหุโรตังโพสันเตยาโตโกโหสิตะวาจิสงละงะติกงจะโซจะ ဩတ္တမညကုံသောသတ္တသတ္တဝါတို့သည်တိဘဝကာမရူပအရူပဟုသောဘဝသုံးပါးမှမုတ်တာစင်လုံးကြောင့်ကင်းလွတ်တော်မူကြကုန်ရကအာဇာတိဘဝသုံးညအဆုံးသတ်၍ထမြတဖန်ဆရပြန်သောတန်ဒီကင်းကုံသာတိလီမြုံထသောအာဇရံယုံနံဟောင်းကိုပြောင်းခဲ့ကြည်လင်နန္တိထွန်းသ အသင်္ခတဓမ္မလိုမယုံမယွန်းငကိုရင်မင်ဦးချင်းလီမရှိတတော်အပြာတိကိုယ်စေနှင့်ချက်မရောက်ဘဲခါသာယာစွာပြိနာချင်းလီမရှိတတော်ဝိသေသခေမန္တိရေကနေရပန်တို့ဂတာရောက်တော်မူကြလေကုန်၏ဧဝမာတိကုနုပေတံဤသို့စတော်အနန္တဂုံကျေးဇူးနှင့်ကြည်ဆုံးတော် อเนกกุณะติงังยาละสวาทังกุณโณบังจิกังสวาอยู่อัจจิตะอเปฏะโตอ๋อตะรินสันนัตตุโพธะมโหตระโอสาสีนิณัสสีตะพวยลีจิตะโตมหามันติสาปุพพกะระกาถาสิญญิจิณิไดเปนัมมันตันจีตะพวยลีจิเปฏะโตดังโกสิงังโทพุทธินทุชวยนุญญะโพปะไรตโตโก เอตะรินตงเปตะเมกะบังโหตุรโกงตุมะยังงาตุติปะนามะตะระมะเปอะเนมะมะญะเตยาโกทัพพวาอายุญุปันตะระเสจะบากุงอัมพุทธิงโกตะติติงกาโตธัมมานังวิสิโยตัตถะวิริยังปิติปัสสัตติพุทธิงกาสะตัตถะบะเร သမာဓုပိကဘုဇင်္ဂသတ္တိတေသဗ္ဗဒတိနာမုနိနာသမ္မတေခန္တာဘာဝိတာဘဟုလီကတံသံဝတ္တံတိအပိညာယနိဗ္ဗာနာယသဗောဓိယဣတိနသစ္စာဝုဇေနသုတိတေဟောတုသဗ္ဗဒံတတိသင်္ခါတောဣန္ဒြေပဌာနဓမ္မနိဖု သတိဟုဆိုအပ်သောဘုဇင်္ဂဟောဘောဓိအင်္ဂါစင်လာထွတ်တင်သံဘုဇင်၎င်းတထာထုမတဘဓမ္မနံဝီစီယောသစ္စာပေါင်းယုံ၄ပါးလုံးတို့ကိုသုညံဆေညံငါးတံဝိသုဒ္ဓိညံပေါင်းညှိ၍သိအောင်ဆင်းရဲတတ်သောဓမ္မဝိသေယသံဘုဇင်၎င်းဝီရိယစာအင်္ဂရိအဋ္ဌိပသမ္မပဒနာ ဘုမေခင်ကြီးအတွက်စအပ်သောဝိရိယသံဖို့စင်၎င်းတထပရိသူမတဘကုံသောပိတိပတ္တတိဖို့စင်သာသမထကမ္မထံတီထောင်မိစွန်းသောကြောင့်ဝမ်းမြောက်နှစ်သက်ခြင်းပိတိသံဖို့စင်ကိုစိတ်နှစ်တန်းပူပန်ခတ်သိမ်းမကလိမ်သဖြင့်ငြိမ်းချမ်းခြင်းတည်းဟုသောပတ္တတိသံဖို့စင်တို့၎င်းသမာဓုပေခါဖို့စင်သာသ ဣန္ဒြေဘုမကင်ဟုဆိုအပ်ကုန်သောထိုသုံးပါးရှိသမာဓိသံဖို့စဉ်ကမ္မထာယေသကံဝေလာတိဟုမဆွေးပူရတွေ့ယူဆတိုင်း
ကိစ္စပြီးမှုလက်လူရှိသောဥပေက္ခသံဝဇ္ဇင်တို့၎င်းဣတိဤသို့သံတန်တေယောအချင်းခုနပါးကုန်သောဣတိဘုဇ္ဇင်ကဤသံဘုဇ္ဇင်ဘောဓိအင်းတို့ကိုသဗ္ဗတသီနာတရားအုပ်ဆုံးအလုံးစုံကိုအဆုံးကုန်ပြီးမြင်တော်မူသောမုနိနာငါတို့သခင်ဘုရားရှင်သည်သံမတေက္ခတာကောင်းစွာပြီးဆုံးဟောကြားတော်မူအပ်ကုန်၏။ ဘာဝိဒာချင်းချင်းအတ္တပွားများအကုန်သောဘဟုလီကတအချင်းများစွာအလေ့အလာပြုအပ်ကုန်သောဒီပုဇင်ကထိုသံပုဇင်ဘောဓိအင်တို့သည်အဘိညာယသူသောဉာဏ်ဖြင့်အကြံမရှိတရားကုန်ပြီးခြင်းငါ၎င်းနိဗ္ဗာန်ရသာအသင်္ကတတနိဗ္ဗာန်မြတ်ကိုတတ်အသိမှုမျက်မှောက်ပြုအပ်ခြင်းငါ၎င်းဘောဓိယသမတိလေးစုံဖိုလ်လေးစုံ၏ ဂုံတကုဖြာအကျိုးငါ၎င်းသံဝတ္တံတိဖြစ်ကုန်၏ဟေဒီနသစ္စာဝဇ္ဇနာဤသို့မဖောက်မပြန်အမှန်ကိုသာဆိုရသောသစ္စာကြောင့်ဒေသအသဗ္ဗဒာနိညာယီပပိစနာပြံခရာဟုသောအခါကသိသုတိဘေယံဟုရေမြုံမွေပဲယကတိကျမ်းညာမှာချမ်းညံသာသာဟောတုဖြစ်ပါစေတည်း ဧကသမိန်သမယေသာသောမောကလနိစ္စကသဗံဤလံဤဒုက္ခိတေတိတ်တဝါဖုစင်ဧတ္တတေတိဧသတံမဖိနံတေတ္တဝါရောဂံမုတ်စိန်သူတင်ကနေဧတိနသစ္စာဖုစေနာသုတိတေဟောတုသဗ္ဗတံဧကသမိန်သမယေတဘာသောဌာနတဘာသောအခါကာလ၌နာထောလူသုံးပါတို့၏ကိုယ်ကိုရာစိန်တေရဖျားမြတ်စွာသည် မောကံကနိစ္စတကူတော်တွင်ဣဒရတ္တိယသောအရှင်မောကလံကုလကံကံသပင်းသပတိပတ်တွင်ဣဒရတ္တိယသောအရှင်မဟာကသဗ္ဗကုလကံဂီလာနေရူပကာယဗျာဒိယသွမ်ဟံရူပကာယဗျာဒိယသွမ်ဟံမကြံခံသည်တို့ကိုဒုက္ခိတာဝေဒနာညှင်းဆဲ၍ဆင်းရဲခြင်းတို့ရောက်ကြသည်တို့ကို ဒိဋ္ဌဝံမျက်မှောက်တူယူမြင်တော်မူ၍သတ္တဘုဇင်ေဘုဇင်တရားခုနပါးတို့ကိုဒေတယီသနာရှိရှုဟောကြားတော်မူလေသည်ဒေသာတို့မောကံလာနာကသပဟုလောကစီမိမတိကြီးတို့သည်လေတံတို့ဘုဇင်ကြီးကိုတရားတော်ကိုအပြိနန္ဒိတဝါလွန်အကျူးအထူးနှင့်တတော်မူကြ၍ဒင်ကနေတို့ဘုဇင်ခုနပါးမြတ်တရားကိုမသနာခံသောခဏ၌ ရောဂါရေစံမဝန္တာခြင်းပြစွာဆွဲကန်သောအနာရောဂါမှာမုန်စိန်သူအနည်းငယ်များမတွဲမကမဆက်မလင်းဝန်ကျွတ်သောဘုံကင်းတော်မူကြလေကုန်၏ဣတိနသစ္စာဝဇ္ဇနာဤသို့မသွေးမလောင်အမှန်လိုသာဆိုရသောသစ္စာစကားကြောင့်ဒေသအသဗ္ဗဒာနိညာမချာခါခတ်သိ သတိပဂတိကျမ်းညာမှာကျမ်းညာသာသာဟောတုဖြစ်ပါစေတည်းဧကရာဓမ္မရာသာပိကေလင်ညေနာပိပိလိတောသုံးသာသီရိနာတန်ယေဝဗနာပိတဝနာသာတရံသံမောဒိတဝနာအာဘာသာတမ္မဝုဒ္ဓသိဌာနသောဣတိနသစ္စာဝဇ္ဇနာသတိတေဟောတုသဗ္ဗတံ ဧကရာဓဘာသောအရာဓဘာသောအခါ၌ဓမ္မရာဇာသည်မင်းတည်းမင်းဖြားမင်းတရားကြီးဖျားသည်လေဂေလင်ညီနနာနာကြီးကြီးပြည်စည်းလွမ်းမှုအနာမျိုးသည်အဘိပီလီတော်ဖျားဟူ၍မြူမြနောက်ဆုံးမကြောက်ရွံ့ပဲအလုံးနှိမ့်တဲ့အသည့်ဖြစ်ရကဒုံဒတိရေနာဒုံဒမီယသည်သမဏကို ဒံယေဝါထိုအထူးထူးကျေးဇူးညွန်ကြားအမွန်ထားသောခွန်နှပါသောဘုဇင်ဒေသနာတော်ကိုသာလင်သာတရံကျူးကျွန်းလွန်လွန်အကံယုသေးစွာဗနာပိတဝါနထံကရိုင်းနှင့်သံလိုင်းတင်အောင်နိုင်ခြင်းအေကျူးရွတ်စေတော်မူ၍တံမောဒိဋ္ဌဝါနာတရားတော်အထူးကုန်ကျေးဇူးကိုအထူးကြည်ပြုဝမ်းမြောက်တော်မူသောကြောင့် ဌာနသောထိုကြည်ပြုနှစ်ချိုက်ဝမ်းမြောက်တော်မူသောခဏ၌ပင်လင်ဓမ္မအဘာဒာထိုကိုယ်တော်မြတ်၌ဆွဲကပ်ဝေဒနာထိုယောဂါမှဥဒ္ဒတိထမြောက်လွယ်ကူငြိမ်းချမ်းတော်မူလေပြီ
เอเดนาติสสะวะเสนาอีโตมะพ้องมะเปญอะมังโกตาโตยะโตติสสะจังเอติอะตะปะดานิญญิมะชาคาคันติโตทีเบยังหุเยญุมังเวเปยะกะติจัญญังมามาจัญญังตาตาโหตุผิดบาเตตะรีปะหีนาติสสะอะบาดาติงังนังติมะเหติณัมเมกะละตากิเลสาวะปันตานุปัตติธัมมะตัง เอเดนาติสสะวะเสนาโตติเตโหตุสัพพะราเมกะตากิเลสาอริยะเมญญังละเนภิเศษสีเปตะอกุโนกิเลสาโตติอนุปัตติธรรมตังตะปังอะติเตยังคิญญะมะภิชินทะโบชิติยะภิโตปันตาอิวายะกุณะแกโตเอวันตะถาโทเนอะดุเอ็งนันติ ဒုတိယတတိယအာသဘစ်သာဝကနှစ်တို့နှင့်တကားဓမ္မရေဖျားအဆုံးအပြင်သုံးပါးသည့်ဖြစ်ကုန်သောမေတိနံသီလကန္တာစသည့်ကျေစုကုံအထုပဲရှိဘူးနေမီမေတိတို့သည်ဗဟိနာဘုဇဉ်ခွန်ရဆေတော်မြတ်တို့ဖြင့်မြစ်ပြပေရှားတော်မူအကုန်ဤတော်တေဆအဘာသာကိုတော်မြတ်တို့၌ကာရောက်သောထိုအနာတို့သည်လေ อนุปัตติธัมมตังตะปังวะสิตยังคิญญะมะภิชินทะโบสิติอะภิโสปัตตายอกะลิกุงยีเอเตนะติสสะวะเสนาอีโตมะผ่องมะเปญอะมังโกสาสุราโตติสสะจังเตติงอะตัปปะทานิญญะมะชากากะเตงโตทีเบยังกินชินฉันทาจินติโหตุภิโวเสนะทุฏฐังติสสะ 4 บง ချက်ကုန်တိညင်ဘောဓိအင်ဟုသောဘုဇဉ်သုတ်ပရိတ်တော်သည်နေတိတံဤတွင်ကြီးဆုံးကပ္ပဖုံးနေသည်ဘုဇဉ်ကသုတ်ဏိကုံကျုပ်အာတိသလင်္ကာမောက်ကံလာနကတ္တပနှင့်သုံးသာဘုဇဉ်ခေါ်တွင်သမုတ်သုတ်သုံးသကုဝုဒုက္ခတွင်နှစ်ချက်ပြင်း၍ ဆင်းရဲသောသာဒုက္ခိတနှင့်စနဝုတိယောဂါခိ၍မချိသောတောင်းသူနာဘုံကိုဤကောင်းဤမွန်ခွန်တပါးစီဖို့ပေးသောလကုဇာသောသူဟောတော်မူ၍တိုင်းထုနကဒနှင့်ဘိန်းသောပယောဂသုံးကုထုံးလက်တွေ့ယသိညံသောသမာညံသွံအကျဉ်းညံကို ล้วนหลอกอองอยู่ตุนาญุอองมุมุชอจ่อเปียวอ่อเนโลกุตระภีรมาลีนาล้วยมญีอติทีเป็นชี้มวนบวยยีเทียนอ่วยจีอ่วยมะทะเสมชาใดเจซาปิสุตมะกุเตตงลุเสยมหาติกฤษกะอตุระธรรมเรมหาติกฤษกะอตุระธรรมเรเสสีญี้ล้วย คนนิพพานเสวยิงโกเปสินตอดตะโบ3000โยกะโทโทโยคะเวทนาตุจีกาล้นเปี่ยวสิ้นสินตอดกะยอกเล่นนิพพานอีสิทธิ์ตันล้วยเดฐังกุสาจะกงโก